ສະບາຍດີພີ່ນ້ອງໝົດສຸຜູ້ສຸຄົນເດີຈ້າ. ບັດນີ້ພາອໍໂຕ້ໄປຫຼິ້ນເຮືອນປ້າອົນພຸ້ນແລ້ວ. ໄປພຸ້ນພີ່ນ້ອງ ຍາມແລງໆເນາະພີ່ນ້ອງ. ໄປພຸ້ນ ປ້າອົນຢູ່ພຸ້ນ ໄປ ໄປ. ອຸ້ຍ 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 ງິ້ວເບິ່ງພີ່ນ້ອງ ໝອນເນາະ ໝອນເກົ່າຫັ້ນແຫຼະ ໝາມັນມາຄາບນີ້ ເປື້ອຢູ່ງິ້ວພີ່ນ້ອງ. ໄປລູກໄປ ເກີບກໍບໍ່ໃສ່ ຕ້ອງໃສ່ດອກພີ່ນ້ອງເອີຍ. ເອົາເຈົ້າ ຊົງຜົມ ເຮີ້ຍ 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 ຊົງຜົມ ມາຫຼິ້ນນຳໂອນພີ່ນ້ອງ. ໂອ້ ແລ່ນ ອັນນີ້ແລ່ນ ເອົາ ແລ່ນນະ ອັນມາແລ່ນຫັນແທ້ອັນນີ້ຫະ. ແມ່ ພຸ້ນລະພີ່ວ່າຊື້ໝາກມ່ວງເນາະ ໝາກມ່ວງຫອຍເຕັມຢູ່ນີ້. ບໍ່ແມ່ນ ບໍ່ແມ່ນອັນນັ້ນ ບັດເຮົາຊື້ປ້າ ເຮົາຊື້ແລ້ວກະໃຫ້ຜົວເຮົາມາປະມານ 3-4 ໂລນີ້ແຫຼະ. ຢາກກໍກິນແຫຼະ ໝາກມ່ວງຂຽວສະເຫວີຍ ປູກຢູ່ຫຼັງບ້ານກໍມີ. ໂອ້ ພີ່ນ້ອງ ຕາສະອອນເດ້ພີ່ນ້ອງເອີຍ. ໂອ້ ຕ່ຳໆໜຶ່ງພີ່ນ້ອງ ພໍດີ ອັນນ່າ ພຽງຫົວອັນນັ້ນ ອໍໂຕ້. ອ້າວ ອາລີໂອນ ເຫັນຫອຍ ບັດນີ້ເຮົາກໍຍັງຄືກັນ. ພວກ ເອົ້າ ໜ່ວຍນີ້ຄືຊິຢາກອອກເຫຼືອງໆນະພີ່ນ້ອງເນາະ. ແຕ່ວ່າເຫີມບໍ່ພີ່ນ້ອງ ເອົາໄວ້ກິນສຸກພີ່ນ້ອງເອີຍ. ຂອງມ່ວງແຕ່ອັນໃນຕູ້ເຢັນໂອນກໍຍັງບັກຫຼາຍໆ. ປ້າເພິ່ນເອົາໃຫ້ເດີພີ່ນ້ອງເດີ. ເອົາໄວ້ກິນສຸກຊະ. ຄັນຢາກໄດ້ໝາກມ່ວງດິບກໍມີຢູ່. ເຮົາວ່າມັນເຂົ້າແກ່ນແລ້ວ ເຈົ້າລອງປາດໄໝ? ເດັກນ້ອຍໄປກິນມື້ນະ ໄອຕິມໄປກິນມື້ນະ ເຂົ້າແກ່ນແລ້ວນະ. ໂອ້ຍ ໃຫ້ນີ້ແຫຼະ ເບິ່ງແດງມັນ. ງາມພີ່ນ້ອງເອີຍ ອອນຊອນ. ເຫັນເຮືອນໝູ່ມີໝາກໄມ້ໝາກຕອກກິນກັນນະ. ໂຕພັດແປນອາເຕີດໄວນຳງົວພີ່ນ້ອງເອີຍ. ເອົາລະ ໂອ້ນ ໝາກມ່ວງຫຍັງອັນນີ້. ນີ້ສົງໄສມັນສຸກແລ້ວ ໂຕເທິງມັນເຫຼືອງ ເຫັນບໍ່ນະ ໂຕເທິງນະ. ເຮີ້ຍ ແດດແຫຼະ ມັນແດງແດດ ມັນເຫຼືອງໄດ໋ ໝາກມ່ວງນີ້ເຮົາວ່າ. ແມ່ນດອກ ຄັນມັນຊິສຸກນີ້ມັນເຫຼືອງ. ມັນຄ້າຍໆຄືນ້ຳດອກໄມ້ເນາະ. ເອີ ນ້ຳດອກໄມ້ບໍ? ບໍ່ແມ່ນນະ. ໂອ້ ຕົວເອງເປັນຄົນເອົາມາປູກ ພັດບໍ່ຮູ້ຈັກວ່າໝາກມ່ວງຫຍັງ. ໝາກມ່ວງຫຍັງຊະນະ? ໝາກມ່ວງຫົວໃຈ. ບໍ່ຮູ້ຄືກັນ. ຮະ ເອີ ກະຊິຫົວໃຈນະ ມັນຄືໝາກຫົວໃຈເນາະ. ເອີ ອັນນີ້ເດ້ຊະ ໝາກມ່ວງຫຍັງອັນນີ້? ກົກມັນກໍບໍ່ໄດ້ໃຫຍ່ນີ້ ກົກມັນນ້ອຍໆນີ້. ມັນງຳກັນພີ່ນ້ອງ ລະຫວ່າງມີກົກອັນນີ້ນະ. ຕົ້ນມະຂາມ ເອື້ອຍກໍເສຍດາຍ ຊິຕັດ ຕົ້ນ ຕົ້ນຫຍັງອັນນີ້ ເອົາໄວ້ຈັກໜ່ອຍ ຕົ້ມກົບຕົ້ມອຶ່ງນີ້ ເຫັນ ຕົ້ນຄູນ. ເອີ ແມ່ນລະ ຕົ້ນຄູນບໍ່ນີ້ຫະ? ຄ້ຳເນາະ ຄ້ຳ ຕົ້ນຄູນນີ້ຄ້ຳ. ຕົ້ນມະຂາມພັດເອົາໄວ້ຄົນແກງຂານ ພີ່ນ້ອງເອີຍ ຕັດກິນ ໝາກມ່ວງເອົາໄວ້ກິນໝາກ. ຍົມກໍນິຍົມຊົມຊອບ. ມີບັດໃດປູກ ໝາກພ້າວກໍພ້າວຮັ່ງພ້າວມີ. ພ້າວມີດອກຄູນກໍຄ້ຳຄູນນີ້ເດ້. ມີຄົບໝົດ. ຊື້ໃຫ້ຕົ້ນຄູນສອງຕົ້ນ. ປູກໃກ້ ປູກໃກ້ກະໂພດເນາະ. ເອີ ເຮົາຈື່ຢູ່ ຊື້ມາພ້ອມພໍ່ເຖົ້າວັນ ພໍ່ເຖົ້າວັນລະເອົາຕົ້ນຄູນກັບຕົ້ນຍໍຕອນນະ ເຮົາຊື້ອອກມາໃຫ້. ເປັນດອກເຫຼືອງ ກໍເປັນຕີນເສືອ ນ້ອງບອນນະນອນນະ ນ້ອງບອນນະນອນ ຄົນກຶກໆຢູ່ພີ່ນ້ອງເອີຍ. ເລີກໂຮງຮຽນມາ ສົງໄສເມື່ອຍຫຼິ້ນເມື່ອຍຫຍັງລະເພຍ ເລີກລະ ມາຮອດເຮືອນລະພັດຫຼັບກົ້ນກຶກໆເລີຍ. ໂອນເອີຍ ຕຳບັກຫຸ່ງກິນໄປ ຢາກກິນຕຳບັກຫຸ່ງ. ຕຳຫຍັງ ຊິເຮັດໝູກະທະສູ່ກິນຢູ່. ວ້າ ເຮັດໝູກະທະວະ. ເອີ ຊື້ຮຽບຮ້ອຍແລ້ວ ເບິດ 300,000 ປາຍ. ເຈົ້າຫັ້ນໃດ. ຄົນເຮັງເດ້ພີ່ນ້ອງເອີຍ ຄົນເຮັງ. ໂອ້ຍ ຖືກແຕກງວດນີ້. ເອີ ຄັນເຮົາຫັ້ນ ໂອ້ຍ ເຮົາມີເງິນເຮົາຖືກແລ້ວ ໂອນ ເຮົາບໍ່ມີເງິນ. ເອົາໂຕ ເອີ ຄືບໍ່ບອກເອື້ອຍຊະ. ໂອ້ຍ ພັນກະປູແດ່ບັດນີ້ຫາ ແຕ່ວ່າຢ່າລະ ຄັນມີເງິນນະຖືກແລ້ວພີ່ນ້ອງເອີຍ ບໍ່ມີເງິນຊິຊື້ ກໍບໍ່ມີເງິນເນາະພີ່ນ້ອງເນາະ ຊິຊື້ເລກຫັ້ນນະ. ຕອນເອົາມານະ ຕົ້ນມັນເຫຼືອງໆໄດ້ໝົດເລີຍ. ກິນກັບຕຳບັກຫຸ່ງພີ່ນ້ອງນະ ຍອດນະກໍງາມໆ. ແມ່ນຫຍັງ? ຕອນເອົາມານະ ເລື່ອງມົນເດ້ ເຫຼືອງ. ຫຍັງແຫຼະນະ? ວາດສະໜາເຫຼືອງ. ວາດສະໜາທອງ. ເດ້ ຫົວສີໄຄເພິ່ນກະປູກ ກຳລັງແຕກກໍພີ່ນ້ອງ. ໂອ້ນ ໂອ້ນກະຫຼາຍຢ່າງຢູ່ ເຮົາບໍ່ໄດ້ຊື້ ໂອ້ນເອີຍ ເຮົາຫາ ຫົວສີໄຄນີ້ເຮົາບໍ່ໄດ້ຊື້ນະ ໃບມະກູດນີ້ ຜັກອີ່ຕູ່ ໝາກເລັ່ນ ຜັກບົ່ວ ບໍ່ໄດ້ຊື້ພີ່ນ້ອງເອີຍ ຜັກບົ່ວ ຫອມປ້ອມນີ້ ທີ່ແບບເຮົາບໍ່ໄດ້ຊື້ຫັ້ນນະພີ່ນ້ອງ. ຜັກໝີ່ສີຊອມເນາະພີ່ນ້ອງ ຢາກໄດ້ຢູ່ຜັກຄະພີ່ນ້ອງເອີຍ ຜັກຄະເອົາມາປູກຢາກໄດ້ຢູ່ເດ້ ແຕ່ກໍຍັງເດັດເອົານີ້ກ່ອນ ຢາກເດ້ ຢາກກິນຕຳຫຸ່ງຍັງບໍ່ແລ້ວເບິ່ງພີ່ນ້ອງ ຊວນໂອນກິນຕຳຫຸ່ງ ມາຄຸຍຈັກຄຳສອງຄຳ ມັນເປັນຫຍັງວະ ຄືຄິດຢາກສົ້ມຢາກແຊວວະ. ເຫັນຜັກບົ້ງ ເຫັນໝາກກະຖິນເນາະພີ່ນ້ອງ ຢາກເນາະ. ໂອ້ ຂີ້ມູກມານີ້ ລູກຊິເຊັດໃຫ້ນີ້. ງາມອີ່ຫຼີ ງາມແຕ່ສາມຍອດນີ້ຫວາເນາະ. ແມ່ນອີ່ຫຼີ ສາມຍອດອີ່ຫຼີພີ່ນ້ອງເອີຍ. ລະວັງເດີໂທລະສັບນະ ປະຫຼຸມລົງຫັ້ນອີກ. ໂນໂນ ວ່າ ເມື່ອກີ້ນີ້ອ້າປາກ ມັນກໍເວົ້ານຳ ອ້າປາກ ມັນວ່າ. ເອົາ ໂອ້ນ ອັນລະ ຖິ້ມໄດ໋ ຕົກໃຈເດ້ເຮົາ. ອ້າປາກ ອ້າປາກ ເວົ້າເບິ່ງ. ໂອ້ນ ດອກຄູນເຈົ້ານີ້ ຕອນປີໃໝ່ຫາມາເບິ່ງ ບໍ່ໄດ້ມີດອກ ບໍ່ໄດ້ມີດອກ ມີແຕ່ໃບແບບນີ້ແຫຼະ. ບໍ່? ເອີ ເອົາ ອໍໂຕ້ຍືດເຖິງເສີຍ ໂອ້ນ ເຊັດ ເຊັດ ເຊັດ. ເອີ ລັກຂອງປ້າບໍ່? ເບິ່ງຊິໄໝ ໄໝຄັກ. ເອົາ ຂອງປ້າບໍ່? ເອີ. ຢູ່ຫຼັງບ້ານກໍຈັກຫຍັງຈັກໜ່ວຍ. ໝາກມ່ວງຫະ? ໝາກມ່ວງຢູ່ຫຼັງບ້ານນະແຊບ ໂອ້ນ ມັນໆ ຫວານໆ ສົ້ມໆ. ບໍ່ ມັນ ເຮົາມີຢູ່ຫຍັງວະ ມັນມີໃນຕູ້ເຢັນ ມັນບໍ່ຢາກ ໂອ້ນ ຍາມມັນບໍ່ມີ ມັນສັນຫາຫຍັງວະ. ໄປ ໄປລູກ ຜູ້ໄປຫຼັງບ້ານ ໄປລູກ ໄປ ໄປຫຼັງບ້ານ ຕົວນັ້ນກະ ຊວນປ້າໝອນກິນສົ້ມບໍ່ວະ? ຢາກພີ່ນ້ອງ. ນ້ອງບອນໃຫ້ເພິ່ນມານຳຫຼັງພີ່ນ້ອງເອີຍ. ຂອງຕ້ອນບໍ? ຂອງຕ້ອນມາຈາກປະເທດໄທພີ່ນ້ອງເອີຍ. ຂອງຕ້ອນມາຈາກປະເທດໄທ ໄດ້ໝາກມ່ວງ ໝາກມ່ວງຫຍັງເກາະ? ເອີ ໝາກມ່ວງນ້ຳດອກໄມ້. ມັນຍັງມີຮອດແນວນີ້. ໂອ້ ກິນອາເມຊອນອີກເອື້ອຍຂ້ອຍ ຊື້ໝູກະທະມາ. ມາພີ່ລູກ ມາ ມາ. ໝາກມ່ວງຫະ ມັນໜັກ ໜັກບໍ? ມາ ມາ ຊິປາດກິນ. ໃຫ້ອີ່ແມ່ສອງ ໃຫ້ສາວອຶ່ງສອງ ສາວອຶ່ງໄປຮັບບໍ? ໃຫ້ຜູ້ມາສົ່ງກໍສອງ. ຫອມອີ່ຫຼີ. ເອົາລົງໃຫ້ນ້ອງ. ຊື້ເອົາບໍ ຫຼືວ່າແນວໃດ? ຊື້ຈ້າ. ໂລລະ 20 ບາດ. ເອົ້າ ມັນຄືຖືກແທ້ 20? ໝ່ອງເຂົາປູກໝາກມ່ວງຈ້າ. ເອີ ປິດ ເອົາໝາກມ່ວງສົດໆ ໝ່ອງເຂົາປິດມາຂາຍສົດໆເລີຍ ເອື້ອຍຊື້ ສົດໆຈາກຕົ້ນ. ເອີ ສະເພາະແລ້ວມັນຈຶ່ງຖືກນະ ຂວັນມັນຍັງເປັນຢາງຢູ່. ເອີ ສະເພາະແລ້ວມັນຈຶ່ງຖືກເນາະພີ່ນ້ອງເນາະ. ບ່ອນປູກໝາກມ່ວງໂດຍສະເພາະ. ໂອ້ ປາດກິນກ່ອນເດີຊະ. ນີ້ຕຽງນີ້. ຮະ ໄປລະ ຕໍ່ນີ້ຕໍ່ ນີ້ ເອົາມ່ວງໄຫຼ ມັນກິນມ່ວງຈຸກໄຫຼ ກິນເຂົ້າເດີພີ່ນ້ອງເດີ. ອໍໂຕ້ນີ້ ປ້ອນເຂົ້າແລ້ວ ປ້ອນກັບປີ້ງຕັບແລ້ວຈຶ່ງມານີ້ເດີພີ່ນ້ອງເດີ. ອໍໂຕ້ປີດນີ້ ເຮັດຫຍັງ? ຈັດສະຖານທີ່ກິນໝູກະທະ. ເຮົາກໍພໍດີມາເໝາະເຈາະເນາະ ເຮົານີ້ເນາະ ເໝາະເຈາະກຳລັງອັນນ່າ ກິນ. ສະບາຍດີເດີພີ່ນ້ອງ. ເມື່ອຍບໍ່ ຫຼືໃດຄືນອນເພຍແທ້? ມັນຮ້ອນເນາະ ຮ້ອນມັນເອົ້າ ຈັກໄປສັງ ຄືຝົນຊິຕົກ ເຮົາຢາກໃຫ້ຝົນຕົກແຮງໆ ອາກໆ ລົງມາແບບນີ້ ຄືຊິມີແຮງ. ເອີ ຢ່າໃຫ້ມັນຕົກນະ ແຮງໆ ໃຫ້ ຕົກແຮງໆ ດຽວນີ້ ກາງຄືນມາໃຫ້ຕົກ ກາງເວັນມາລະແດດ. ເອີ ແນວນັ້ນແຫຼະ ເຮົາກໍຄິດແບບນັ້ນແຫຼະ. ເອົ້າ ໄລ່ກັນມາແຫຼະ ມາພີ້ ມາພີ້ ຮະ ມາລູກມາ. ໄປແລ້ວເດີພີ່ນ້ອງເດີ ຄລິບນີ້ເດີ. ພໍ້ກັນຄລິບໜ້າເດີພີ່ນ້ອງເດີ ພໍ້ກັນຄລິບໜ້າ. ຄລິບນີ້ບໍ່ມີສັງ ມາຍ່າງຫຼິ້ນເຮືອນເອື້ອຍພີ່ນ້ອງເອີຍ ແລ້ວກໍໄດ້ໝາກມ່ວງ ໄດ້ຜັກບົ້ງ. ເອີ ຂອບໃຈ ຂອບໃຈ ຂອບໃຈ.